ए राज्य छाड़ी पड़ेगा राज्य छाड़ी की आपण बहुत टेंशन रे अछन केमेते टेंशन न हेबी से टेंशन को देखि जाला बेल को कथा गोटे मन पड़ी कोन मन पड़ुची कहि देबी कोन मन पड़ुची अरे गोविंद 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 बोतलू ढालू थिलू मद सेई मद को पी करी बोलाऊ थिलू गुंडागिरी जीवन हेलू आमे गुंडा एबे बाहरी बोरे लेंडा से प्रवचन थाउ ए से राजा रो स्वर्ण अलंकार थिला थिला आनसडा आपण पहिले राज्य राजा राजा रो सोला बाहरी गोलानी मजा मजा बाहरी गलानी मजा नु एबे मजा ए आन सेटा आपण के एठी कोटी पळेबा आपण किए आपण किए मु किए सतो देखिबा जिनिस खराब अछि करे सब ठीक ठाक अछि आपण किए मु आपण को चिन्हि नाही कि जानी नाही आज फर्स्ट टाइम देखुची देबी कोन 14 बरस पड़ी मो 14 कोन 14 को 15 नो लाइबे 16 नो की सब जटापात्र भूमिका रचनाकृत होई कला कान्हू फैसल जटापात्र भूमिका कृत होई 10 कोटी भारत मुद्रा अर्पण करते ताको हमरे नाट्य तरफ विशेष धन्यवाद ज्ञापन करछो धन्यवाद हरे दिग्विजय केदि एमिति बंची रहिथिबो आ लोकंकर हस खुशी रे फगुण रे भरि देबो दुखर श्रावण केबे आउट हा तू किए बे तो पापर अंत कर सारलानी तू किए बे कोन हला मु किए तो जमदूत कोन बे सबु कामार कामरे मुंडो पुरोछु आउ तू किए बे हां पुरेछि मु किए बे सोला नहीं मु किए जानछो हां किए चिनिबो मु किए बे सोला नहीं मु किए चिनिबो किए बे हां सर आउ तो कोन कहथु तू मु किछि कहि नाही किछि कहि न किछि कहि नाही किछि भी कहि सिए कहिले मु किछि कहि नाही केते भलो लोक मु विज्ञान मु किछि कहि नाही एते भलो लोक कोइ हबा किछि कहि नाही किछि कहि नाही सोडा चंडण क्या देख आखि पूरे की देख चिनी पारछो हमर भूल हे जाय छे महाराज आया हमको क्षमा कर दियंतु प्रमाण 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 प्रमाच ना प्रमाण अरे भूल हे जाय छे महाराज आज्ञा प्रणाम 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 भाषा में बुझी पार नहीं ओटा महाराज रे एटा महाराज हां अरे एटा गोटे दांडरा भिखारी के कहला गोटे बद्ध पागल के कहला तो भूत कहथिला मने पकावे महाराज हमर भूल हुए हां सावड़ा अबे तू किए बे आउरी पछा तू किए बे ना आउरी पछा सब कामर व्याघात सृष्टि करछु अरे मो किए के बे सोला हां के बे रही थारे खाइबु र खाइबु भाई को जंतु मो किए दिग्विजय देख ठाकुर की विचित्र नीला अरे पिता का अस्थि विसर्जन गंगा नदी में पाद खसी भासी जाइथिले भाई से भाई को फेरी पाइछि ए होछि मो सानो भाई जाजत केसरी साना बाबू नमस्कार साना बाबू हमर भूल हे जाय छे ठीक अछि हमें राज्य रे रहिबोनी ए राज्य छाड़ी चली जाउछु ए राज्य छाड़ी चली जाउ भाई की हां कि तुमको तोड़ जाउछि अरे हमर भूल हे जाय छे नहीं नहीं अरे किछि भी भूल करी ना जहा करछ भलो करिछ आउ महाराज नसीमा समय रे राज्य सुपरिचालित करछ एते परिश्रम करछ ना अरे कोणा छोटा को हमें वस्त्र दान करिछु हां करिछ न बाहा हवा लोक को जोर जबरदस्त बाहा करिछु करि दैछ आउ संसार करी कि से आराम रे अछंती आउ सेति पई महाराज सेई खुशी रे बड़ बड़ पुरस्कार देबे दरकार नहीं ना नहीं जीव ना नबो नबो मोर दरकार भाई धर ले पुरस्कार आउ नहीं भी नहीं आउ दियंते बड़ बड़ पुरस्कार पुरस्कार जीवक कोने कोन सत को सत मारिबो ना कोन नहीं नहीं आया नर हत्या महापाप ये पुआ जनता मार
মার কে দেখি তো লাগে পাড় ভারি যাবার বেল আউ রইবি নাই কুয়াড়ে যাবো রইবি নাই কুয়াড়ে যাবো এ ছঞ্চাণ বেলিরে রইবি নাই কুয়াড়ে পলাইবো সিধা পড়াইবি পলাই যাবো আপে বঞ্চিলে বাপর না যাওনু পড়াইবি আউ যা। পড়াইবি যাওনু এ তোর বন্ধ না জটা আজ্ঞা পাইলু করে বাট বাট তো পাইଥିଲି যে ছোটটা ফাট এপট যাওনু এপড়ে যাবি যা এ আমি কলা যা মারি যা যা মারি যা যা মারি যা জটা আজ্ঞা আউ নাহি রে বাট সেপট তো বিরাট বড় কাবরি ফাট মু দেখিবি বাট মা আ ঠিকা আ বেটিকা কোন না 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 মম চাচা মা কোটর তো মুন্ড কাটি মম ভয় লাগছে নাই আউ সাগর ধরলি বেটা জটা এ জটা আজ্ঞা আউ ଅଛି না আছে ହଁ না ଆଉ ନାହିଁ କିଛି নাই ଏଠିକା ହେଲେ ମାଟ ଫାଟ ହବ ନାହିଁ ତ କୋଉଥିରେ ପିଟିବି ରେ ମୋ ବିଦ୍ୟାଳୟରେ ତ ବିଦ୍ୟାଳୟରେ ପିଟିବିନି ମାଟ ନାହିଁ ବେଲେ ଭୟ ନା ନାହିଁ ଭୟ କାହିଁ କରିବି ଦଣ୍ଡମୁକ୍ତ ଅଞ୍ଚଳ ହଁ ଯିବି ଯିବି ହଁ ଏକ ସେକେଣ୍ଡ ଯିବି ଏକ ସେକେଣ୍ଡ ଭାଇ ସକାଳେ କ'ଣ କି ଆଜ୍ଞା ମୁଁ 4 ଦିନ ହେଲା ଗାଧେଇ ନାହିଁ ଆପଣ ଜଣେ ଭଦ୍ର ଲୋକ ମୋ ଦେହଟା ଟିକେ ଗନ୍ଧ ହଉଛି କି ଭୂତରେ ଶଳା ତୁ ସେଥିପାଇଁ ଟିକେ- 4 ଦିନ ଗାଧେଇଲୁ ତୁ ହେଲା ଏବେ ଯିବି ଯଦି କିଛି ହେବ ସଡ଼ୁ ଭାଇ ପୁରସ୍କାର ତୁମେ ଆରେ ଆମେ ନେବା ହଁ ଆରେ ଆମେ କ'ଣ ସାଙ୍ଗ ଭାଇ ସଡ଼ୁ ଭାଇ ଗୁରୁ ଭାଇ ତୁମର ଅଧେକୁ ମୋର ଅଧେ ଆ ଦେଖିଆ କାହିଁ ଗୋଟେ ଅଙ୍କା ଫଙ୍କା ଆସୁ କହିଲୁ ଭଗବାନ ତ ସେ ଭଳିଆ ତିଆରି କରୁଛନ୍ତି ମନକୁ ମନ ହେଇଛି ଏ ଜଟ କଣ କହୁଥିଲି କି ଏପଟେ ଅନାଇ ଠିଆ ଭଲ ইবা না পুরা চিকেন ঝোলটা তো পুরা বাহারি গলা ଆଉ পুরা ক্রস ହେଇକିରି ପାସ୍ ହେଇଗଲା ଆଉ ହରେ ଦେଇ ବିଜୟ ମହାରାଜ କଣ ଭୁଲ କରିଥିଲେ ରେ ତାଙ୍କର ସେ ହସ ଖୁସିରେ ଫଗୁଣରେ ଭରିଥିଲେ ତୁ ମାରୁଛି ମାରୁଛି ମୁଁ ଗୋଟାଏ ପାପୀ ମୁଁ ଯେଉଁ ପାପ କରିଛି ତାର ପ୍ରାୟଶ୍ଚିତ ନାହିଁ ତଥାପି ଥରୁଟିଏ ମୋତେ କ୍ଷମା କରିଦିଅନ୍ତୁ ତତେ କଣ କ୍ଷମା ଯିବ ମୋ ପାପର ପ୍ରାୟଶ୍ଚିତ ମୁଁ ନିଶ୍ଚୟ କରିବି ତୁ କଣ ପାପର ପ୍ରାୟଶ୍ଚିତ କରିବୁ ଆରେ ତୁ ଯୋଉ ଭୁଲ କରିଛୁ ନା ଭଗବାନ ମୋତେ ତତେ କ୍ଷମା ମୁଁ କରିଦେବେ ଜାଣିଛି ଏ ସାଗର ବାବୁ ଥରୁଟିଏ ପାଇଁ କ୍ଷମା କରିଦିଅ ତତେ ପୁଣି କ୍ଷମା ତୁ ତ ଭୁଲ କରୁଛୁ ସେ ଭୁଲ କରୁଛୁ କ୍ଷମା ହିଁ ନାହିଁ ମାନୁଛି ମୋ ପାପର ପ୍ରାୟଶ୍ଚିତ କରି ସାରିଲା ପରେ ମୋତେ ଯାହା ଶାସ୍ତି ଦେବାର ଅଛି ଦେବ ମୁଁ ହସି ହସି ସହିଯିବି ତୋ ପରି ପାପୀର କ୍ଷମା ନାହିଁ ତୋ ପାଇଁ ମସଲାର ସଂସାର ଚୁନା ହେଇଯାଇଛି ମହାରାଜ ଥରୁଟିଏ ପାଇଁ ସାନ ବାବୁ ଥରୁଟିଏ ପାଇଁ ମୋତେ କ୍ଷମା କରିଦିଅନ୍ତୁ ମୁଁ ଆପଣଙ୍କ ଗୋଡ଼ ଧରୁଛି ସାନ ବାବୁ ଏ ସାଗର ବାବୁ ମନେ କରନି ବାବା ୟାକୁ ପୁଣି କ୍ଷମା ବାବା ହସ ଖୁସି ଭଗବାନ ଦେଇছে ବର ମନେ କରନି ଦୁଃଖ ସାବର ଥରୁଟିଏ ପାଇଁ ମହାରାଜ ସବୁଠି ଥରୁଟିଏ ପାଇଁ ମୋତେ କ୍ଷମା କରିଦିଅ ମୁଁ ଆପଣଙ୍କ ଗୋଡ଼ ଧରୁଛି ନାଇଁ ବାବା କେବେ ବନ୍ଦ ନୁହଁ ୟାକୁ ପୁଣି ওয়াও সেনাপতি বাবু ওয়ান্ডারফুল দিগ্বিজয় ওয়ান্ডারফুল বাবা দিগ্বিজয় সাগর ছাড়তে রে মানিବାକୁ ପଡିବ ଆରେ ଶଳା ଆମକୁ ତୁମେ କିଳା ପକଉଥିଲ ବେ ଜୀବ କୋଉଠି ସୁଇଚ୍ ଅଫ୍ ଖତମ করে ଆରେ ସବୁ ଖେଳ କରୁଛି ମାର ଛାଡ଼ି କରୁଥିବେ ଶାମୁକା ଶାମୁକା ଯଦି ମୋର ନ ହେବ ହାରି ନୁହ ହାରି ହେବ ପାଇଲେନି ଶାମୁକା କେବଳ ମୋର ମାରିଦେବି ଏ ଶାମୁକାକୁ ମାରିବି ପରେ ମୁଁ ମରିବି ଏ ମର୍ତ୍ତରେ ସିନା ଆମର ମିଳନ ହେଇପାରିଲାନି কিন্তু না করে তো হব ସ୍ୱର୍ଗରେ ଆମର ମହାମିଳନ ହେବ ମରିବୁ। ମାରିଦେବି।
বে ঘর ভঙ্গা মଣିষ আরে তোরি কথারে পড়ি যে রাজাঙ্ক ମୁଁ ভগবান বলে পূজা করুଥିଲି যার অন্ন জল খাই বড়িଥିଲି ତାଙ୍କର ସେଇ ହସ ଖୁସିର ଫଗୁଣରେ ଭରିଦେଲି ଦୁଃଖର ଶ୍ରାବଣ ଏବେ କୁଳାଙ୍ଗାର କେତେ ଜଣଙ୍କୁ ତୋ କଥାରେ ପ୍ରବର୍ତ୍ତାଇ କେତେ ଜଣଙ୍କ ଘର ଭଙ୍ଗାଇବୁ ବେ ଷୋଳ ମଣିଷ ତୋ ପରି ଏମିତି ଘର ଭଙ୍ଗା ମଣିଷ ଯେଉଁଠାରେ ଥିବେ ସେମାନଙ୍କ ଏମିତି ଶାସ୍ତି ଆବଶ୍ୟକ ଷୋଳ କୁଳଙ୍କର মারি দেবি এ কাশী রাজ্যর রাজা মারি দেবি আছি তোতে মতে মারিব মারি দেবি আরে তোতে ভাল পাই কোন ମୋ ଭଉଣୀ ଭୁଲ କଲା ଶେଷରେ ମୋ ଭଉଣୀକୁ ତୁ ଯାହା ତା କରି ତଣ୍ଟିଆ ମାରିକି ବାହାର କରିଦେଲୁ ସବୁ କଥା ମିଛ আরে ମୋ ଭଉଣୀ କଣ ତତେ ଭୁଲ କରିଦେଲା ଯେ ତୁ ଶେଷରେ ତାକୁ ଏତେ ବଡ଼ ଦଣ୍ଡ ଦେଲୁ ମୋ ଭଉଣୀର ନୁହଁ ତ ତୁ କାହାରି ନୁହଁ ହଁ ଆଜି ମାରିଦେବି ଆରେ ମୋ ଭଉଣୀର ଆତ୍ମାକୁ ମୁଁ ଶାନ୍ତି ଦେବି ଆଜି ପାଟି ବନ୍ଦ କର ହେଲେ ଜୀବଟା କାଟି ଦେବି ମାରିଦେବି ଶଳା ଆଜି ବାସ୍ ମାରିଦେବି ଆଜି ମାରିଦେବି ବେ তুমি କଣ କର ମତେ ବଞ୍ଚାଇବାକୁ ଯାଇ ଶେଷରେ ନିଜେ ବଲି ପଡ଼ିଗଲ ମୋତେ କ୍ଷମା କରିଦେବେ ମହାରାଜ ଆରେ ଯିଏ ଯେମିତି କର୍ମ କରେ ସେମିତି କର୍ମ ଫଳଟା ପାଏ ମୁଁ ଯେମିତିଆ କର୍ମ କଲି ମୋ କର୍ମ ଫଳଟା ମୁଁ ବିଜେପି ପାଇଲି ହେ ସାନ ବାବୁ ମୋତେ କ୍ଷମା କରିବନି हे बाबा सागर अरे तोर हस खुशी फगुण आरंभ न हवा पूर्वर मु भरीदेली तोर जीवन तू कर श्रावण मो माटा भरा मत कौन क्षमा करबुनि क्षमा करदेबा मत क्षमा ଭାଇ ଆମେ କାହିଁକି ବାରିର ରହନ୍ତର ଭାଗିଦାରୀ ତୁ ଆରେ ଭାଇ ସେମାନେ ତାଙ୍କ ଭିତରେ ହଡ଼ାକଟା ହେଇ ସେମାନେ ମରିଗଲେ ହଁ ଭାଇ ଯେମିତି କର୍ମ କରିଥିଲେ ଠିକ୍ ସେମିତି ଫଳ ମିଳିଲା ସେମାନେ ଆରେ ଭାଇ ହେଲେ ଭାଇ ଆମ ଜୀବନରେ ସେଇ ହସ ଖୁସିରେ ଫଗୁଣ ନ ସରିବା ପୂର୍ବରୁ ମାଡ଼ି ଆସିଥିଲା ଅସରନ୍ତି ଝଡ଼ ତୋଫାନର ସେ ଦୁଃଖରେ ଶ୍ରାବଣ ହଁ ତାକୁ ଆମେ ଗୋଟାଏ ଖରାପ ସ୍ୱପ୍ନ ବୋଲି ଭୁଲିଯିବା ଆଉ ଫେରିଯିବା ଆମେ କାଶୀ ରାଜ୍ୟକୁ ହଁ ଭାଇ କାଶୀ ରାଜ୍ୟକୁ ଫେରି ଯାଇ କାଶୀ ରାଜ୍ୟର ରାଜା ସାଗର ହବ ଆଉ ପାଟରାଣୀ ସାବୁକା ଆଉ ସେନା ଅଧ୍ୟକ୍ଷ ଆମର ତୁ ନିଜେ ରହିବୁ ରେ ଭାଇ ଆଜ୍ଞା ବଡ଼ ଭାଇ କାହିଁକି ନା ତୋ ଭାଉଜ ବେଦମତୀର ଆତ୍ମାର ସଦ୍ଗତି ନିମନ୍ତେ ଚାଲିଛି ମୁଁ ତୀର୍ଥ ଭ୍ରମଣାର୍ଥେ ଯଥା ଆଜ୍ଞା ଭାଇ ତେବେ ଚାଲନ୍ତୁ ବଡ଼ ଭାଇ ମା ସାବୁକା ବାବା ସାଗର ଫେରିଯିବା ଆମେ ସମସ୍ତେ ସେଇ କାଶୀ ରାଜ୍ୟକୁ ଆଉ ପୁଣି ଥରେ ଫେରି ପାଇବା ଆମେ ସମସ୍ତେ ସେଇ ଖୁସିର ଫଗୁଣ
আখি কান্দুছি লুহ সরুনি ভাগ্য মারুছি দেহ মরুনি আখি কান্দুছি লুহ সরুনি ভাগ্য মারুছি দেহ মরুনি দর্শক বন্ধু বর্তমান আমার নাটকের সমাপ্তি হয়েছে কিছু ভুল কিছু যদি ত্রুটি থাকে তাহলে নিশ্চিত ভাবে মার্জনা করে ও